ଏମାନକୁ ଭୂର୍ତ୍ତି ସୁର୍ତ୍ତି ଟିକେ ପଚରାଲେ କହିବେ କାଁ ବୋଲୁଛେ? ହଁ, ହଁ। ଆଏ, ନାଲେ ନାଇଁ କହନ ସତ୍ କଥା। ହେଲେ କେନ୍ତା ହିସାବରେ କହେମା? କେନ୍ତା ହିସାବରେ ଲୋ? ନନି ଲୋ, ହଁ। ଅକ୍ଷର ବସାଣ ଆସୁଥିବା। ସତେ କେଁ? କ, ଖ, ଗ ଆଉ ଘ, ଚାରିଟା ଅକ୍ଷର ଆସୁଥିବା। ଆର୍ ସେ ଅକ୍ଷର ହିସାବରେ ଟିକେ ପଚରାମା। ସତେ କେଁ? ଭୂର୍ତ୍ତି ସୁର୍ତ୍ତି କରି ପଚରାମା। ସେଇ ନଚନିଆ ପରମ୍ପରାର ଥରେ ପଚରାମା। ହଁ। ନେଇ କାଲ ବନି। ସର୍ବପ୍ରଥମରେ କେନ୍ ଅକ୍ଷର ଆସବା? କ ଆଇବା। କ ଆସବା। କ ଅକ୍ଷରରେ ପଚରାମା। ପଚରାଇ ଦେମା ଲୋ। ଆରେ କହ ରସିକ ନାଗର, ଆରେ କେଉଁ ଦେଶେ ଘର ତୋର, କେଉଁ ଦେଶେ ଘର ତୋର, କହ ରସିକ ନାଗର। ନନି ଲୋ, ଏ ନନି, ପଚରେ ଦେଖମା। ଆରେ କହ ରସିକ ନାଗର, ଆରେ କେଉଁ ଦେଶେ ଘର ତୋର, କେଉଁ ଦେଶେ ଘର ତୋର, କହ ରସିକ ନାଗର। ଆରେ କାହିଁକି ପୁରୁଷ ଜାତି ଆଗ ପଛ ନାଇଁ ବିଚାର, କହ ରସିକ ନାଗର। ଆରେ କେଉଁ ଦେଶେ ଘର ତୋର, କହ ସୁତାର କୁମର, କହ। ଆରେ କହ, ଆରେ କହ ରସିକ ନାଗର। ନନି ଲୋ, କ ଗଲା, ତାରପରେ କେନ୍ ଅକ୍ଷର ଆସବା? ଖ ଆଇବା ଲୋ। ଖ ଆସବା। ଆରେ କ୍ଷୀରନ୍ଦିର ପରି ସତେ ଖଞ୍ଜିଛି ଦୈବ ତୋତେ। ଆରେ କ୍ଷୀରନ୍ଦିର ପରି ସତେ ଖଞ୍ଜିଛି ଦୈବ ତୋତେ। ଆରେ ଖାଇବୁ ରସିଆ ରସ ପରିଚୟ ଦେଲେ ତୋର, ରସିକ ନାଗର। ଆରେ ଖାଇବୁ ରସିଆ ରସ ପରିଚୟ ଦେଲେ ତୋର, କହ, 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 ଆରେ କହ ରସିକ ନାଗର। ନନି ଲୋ। କ ଗଲା, ଖ ବି ଗଲା, ତାରପରେ କେନ୍ ଅକ୍ଷର ଆସବା? ଗ ଆଇବା ଲୋ। ଗ ଆସବା, ଗ ଅକ୍ଷରରେ ପଚରାମା। ବାବୁ ଗୋ, ହଁ। ମୁଇଁ ଗଣୁଥିବି ଦିନ ବାର, ଗୁନ୍ଥି ରଖିଥିବି ହାର। ଆର୍ ଗଣୁଥିବି ଦିନ ବାର, ଗୁନ୍ଥି ରଖିଥିବି ହାର। ଆର୍ ଗୁପତେ ଆସିବ ବୋଲି କହ ତୁକାର କୁମର, କହ ରସିକ ନାଗର। ଆର୍ ଗୁପତେ ଆସିବ ବୋଲି କହ ତୁକାର କୁମର, କହ, କହ, କହ ରସିକ ନାଗର। ନନି ଲୋ। କ ଗଲା, ଖ ବି ଗଲା, ଗ ବି ଗଲା, ତାରପରେ କେନ୍ ଅକ୍ଷର ଆସବା? କାଁ ବଏଲା? ମାଉଲ। ରେଢ଼ାଖୋଲ ହେଲା। ସମ୍ବଲପୁର ଷ୍ଟେସନ ପଲେଇ ଗଲା। ବଡ଼ ବାହାଳ। ହଁ, ବଡ଼ ବାହାଳ। ନନୀ ଲୋ, କ ଗଲା, ଖ ଗଲା, ଗ ବି ଗଲା। ତାରପରେ କେନ ଅକ୍ଷର ଆସବା? ଘ ଆଇବା ରେ। ଘ ଅକ୍ଷର ଆସବା। ଘ ଅକ୍ଷରରେ ପଚରାମା। ବାବୁ ଗୋ। ହଁ, ହଁ। ଆର୍ ଘାରି ହେଉଛେ ମୋର୍ ମନ, ଖାଏ ଦେବି ପ୍ରୀତି ଧନ। ଘାରି ହେଉଛେ ମୋର୍ ମନ, ଖାଏ ଦେବି ପ୍ରୀତି ଧନ। ଆର୍ ଘଷି ଦେବି ଗାଲେ କଲା, ନ ଦେଲେ ଟିଉସନ ରସିକ ନଗର। ଆର୍ ଘଷି ଦେବି ଗାଲେ କଲା, ନ ଦେଲେ ଟିଉସନ ରସିକ ନଗର। ନନୀ ଲୋ, ଦେଖ ତ ଲୋ, କେନ୍ତା ପିଲାମାନେ ଦେଖ ତ, ଯେତେ ଭୁଲ ତାଲେ ବି ନାଇଁ କହବାର୍। ସମସ୍ତେ ସତ୍ କଥା କହେସଲେ ବନି, ଚୋର ମୁହଁ ଟାଣ, ଇ ଚୋର୍ ମାନେ ସତ୍ କଥା ନାଇଁ କହନ୍। ଆଙ୍ଗୁଠି ନାଇଁ ବକା କଲେ ଘି କେବେ ନାଇଁ ବାହାରେ। ନାଇଁ ବାହାରେ। ନନୀ ଲୋ, ଇତାକୁ ହୁରତେ ସୁରତେ କରି ପଚରାଲେ ନାଇଁ କହନ୍। ହଁ, ହଁ। ଗୁଟେ କାମ କରବାକେ ପଡବା। କାଣା ଦା? ନନୀ ଲୋ। ହଁ। ଆରେ ନିଦ୍ରାରୁ ଉଠିଲ ରାଧିକା ରାଣୀ, କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ନିଦ୍ରାରୁ ଉଠିଲ ରାଧିକା ରାଣୀ, କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ତସ୍କର, ଆରେ କି କାର୍ଯ୍ୟେ ଆସିଛୁ ମହରପୁର ଯେ କହ ତୋର ନାମ ଗ୍ରାମ। କେଉଁ ଦେଶେ ଘର ତୁଇ କାହାର କୁମର, କେଉଁ ଦେଶେ ଘର ତୁଇ କାହାର କୁମର। ଲମ୍ପଟରେ କହି ମୋର ପୁରୁ ହୁଅ ଅନ୍ତର। ବାବୁରେ ଗଣେଶର। ଏ ବାବୁ। ଏ ବାବୁ, ତେଣୁ କାଣା ହେଇଛେ? ଆଗୋ ମୋର ନାମ କୃଷ୍ଣ, ମୁଁ ନନ୍ଦ କୁମର, ନନ୍ଦ ଯଶୋଦାଙ୍କର ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର। ଏ କ୍ଷଣିକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦେଉଛ ଗାଳି। ଆଗୋ ତୁମର ପ୍ରେମ ପ୍ରୀତି ପାଇଁ ଗୋ ମାୟା ଆସିଅଛି ଧାଇଁ। ଆର୍ ତୁମର ପ୍ରେମ ପ୍ରୀତି ପାଇଁ ଗୋ ମୁଇଁ ଆସିଅଛି ଧାଇଁ। ଏ ଦିଅ ତ୍ର କବାଟ ଖୋଲି ଚାନ୍ଦ ମହିରେ, ଦିଅ ତ୍ର କବାଟ ଖୋଲି। ଦିଅ ତ୍ର କବାଟ ଖୋଲି ଚାନ୍ଦ ମହିରେ, ଦିଅ ତ୍ର କବାଟ ଖୋଲି। ବାବୁରେ ଗଣେଶର। ବୁଝି ପାରଲେ କି ନି ପାରଲେ ଯେ ପଚରା ତ ଘା? କାଁ ହେଲା? ଆମେ ନିଜେ ସ୍ୱୟଂ ସେ କୃଷ୍ଣଚନ୍ଦ୍ର ଭଗବାନ ଆସିଛୁଁ। ହେ ନନୀ, ଦେଖ ତ କୃଷ୍ଣ ବୋଲି କହୁଛନ୍ତି। ଗୁଟେ କଥା ଲୋ ବନି। ଆରେ ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ଭାଜନ? ନନୀ ଲୋ। କାଁ ହେଇଛେ ଜାନିଛ? କାଁ ହେଇଛେ ବୋଲଛେ? ଇ ସଂସାର ଯେକୌଣସି ବ୍ୟକ୍ତି ହାତେ ବଇଁଶୀ ଗୁଟେ ଧରିଥିବେ, ମୂଳେ ମଧୁର ଝାଲି ଗୁଟେ ଖୁଚି ଦେଇ କରି, ଇ ସଂସାର ଯେକୌଣସି ବ୍ୟକ୍ତି ଯଦି କୃଷ୍ଣ ବୋଲବେ, ଆମେ କାଁ ବିଶ୍ୱାସ କରି ପାରମା? ହେଇ ନାଇଁ ପାରେ। ହେ ନନୀ, ଗୁଟେ କଥା। କାଁ କଥା ଲୋ? ସେମାନେ ଯଦି ପ୍ରକୃତ କୃଷ୍ଣ ବୋଇଲେ, ତାହେଲେ ଗୁଟେ କଥାଟେ ପଚରାମା। ଯଦି ଆମର ପ୍ରଶ୍ନର ଉତ୍ତର ଦେଇ ପାରବେ, ଆମେ କୃଷ୍ଣ ବୋଲି ବିଶ୍ୱାସ କରମା। ଦେଇ ପାରବେ କା ପଚରା ତ? ଯେ ବାବୁ ଗୋ। ହଁ, ହଁ। ତମେ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ ମୋର ଭାବି ଗୁଟେ କଥାଟେ ପଚରାବେ। ଆଉ ଯଦି କହି ପାରବ ବୋଇଲେ ଗୋ ଆମେ ବିଶ୍ୱାସ କରମୁ। ଶୁନ ତ। କାଁ ହେଲା? ଯଦି ପଚରାବ, ହଁ। ଗୁଟେ ଯୁଡ଼େ ନି ପଚରାବ। କେତେଟା ଯେ? 80-90ଟା ଛାଡ଼। ହେ ପ୍ରଭୁ। କାଁ ବୋଇଲେ ଲୋ? ଅଚିନ୍ତା ଛାଡ଼ ବୋଲ। ଅଚିନ୍ତା ଛାଡ଼ ବୋଲିଛନ୍। ହଁ ଲୋ। ପଚରାମା ତାହେଲେ। ପଚରେ ଦେମା ଲୋ। ନାଇଁ କା? ହଁ, ହଁ। ପଚରେ ଦେଖମା। ହେ। ଭାବ ବିନୋଦିଆ ଭାବର ହରି ହୋ। କାହ୍ନୁ କୃଷ୍ଣ ମୁରାରୀ। ନନୀ ଲୋ, ଆରେ ଏ ଭବ ସାଗରୁ କରିବ ପାରି ହୋ। କାହ୍ନୁ କୃଷ୍ଣ ମୁରାରୀ। ଆରେ ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଏ ଭବ ସାଗରୁ କରିବ ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ କହିଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ମୋର ଗୀତ ଶୁନୁ ଶୁନୁ। ଆରେ କହିଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ତୋର ଗୀତ ଶୁନୁ ଶୁନୁ। ବାବୁ ଗୋ। ହଁ, ହଁ। ଆର୍ ସେଠାନେ ଜୀବନ ମୋର ଯାତା କା ସରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ। ମୁରାରୀ। ନନୀ ଲୋ। ବାବୁ ଘରକୁ ସେ ମହାଭାରତର କଥାଟେ ପଚରାମା। ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥିଲା, ସେ ମହାଭାରତ ଯୁଦ୍ଧର କଥାଟେ ପଚରାମା। ନାଇଁ କା? ବାବୁ ଗୋ। ହଁ, ହଁ। ମହାଭାରତରେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି ହୋ, ମତେ ଚକାଆଖି। ମହାଭାରତରେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି ହୋ, ମତେ ଚକାଆଖି। ବାବୁ ଗୋ, ଆହା। ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥିଲା, ଭରତିଆ ପକ୍ଷୀ ବୋଲି ଗୋଟେ ପକ୍ଷୀଟେ ଥିଲା। ଆହା। ସେ ପକ୍ଷୀକି ତମେ ଘଣ୍ଟ ଘୋଡେଇକି ରଖିଥିଲ। ଆହା। ବାବୁ ଗୋ, ହଏ ଗୋ। ଯେତେବେଳେ ଘଣ୍ଟ ଘୋଡେଇକି ରଖିଥିଲ, ଆହା। ସେ ପକ୍ଷୀକେ ତମେ କେନ୍ତା ହିସାବରେ ଘଣ୍ଟ ଘୋଡାଲ? ହଁ। ଆଉ ସେଟା କାହାର ଘଣ୍ଟକେ ଘୋଡେଇଥିଲ? ଆହା। ଯେ ଟିକେ କହିଦେବ ମୋର ଧନ। ହଏ ଗୋ ମାଇ। ବାବୁ ଗୋ। ମାଇ ଗୋ। ମହାଭାରତରେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି। ଘଣ୍ଟ ଘଡ଼େଇ କରି ମୁରାରୀ। ଆର ରଖିଥିଲ ଘଣ୍ଟ ଘଡ଼େଇ କରି। ନନି ଲୋ, ସେଇ ମହାଭାରତରେ ଏଥର ଭରତ ଦ୍ୟାପକ୍ଷେ ଯେନ୍ ଘଣ୍ଟ ଘଡ଼େଇକି ରଖିଥିଲେ, ସେଇଟା କାହାର ଘଣ୍ଟ? ଆର୍ କେନ୍ତା ଏଥର ତାହାକେ ଘଡ଼େଇଥିଲେ ଯେ କହିଦେବେ। ଆର୍ ଗୁଟେ କଥା ଗଲା କହିବେ ଲୋ। ସେଇ ଭରତ ଦ୍ୟାପକ୍ଷୀର ଗୋତ୍ରଟା କାଣା ଯେ ଟିକେ ପଚରେ ଦେଖମା। ବାବୁ ଗୋ। ହଁ। କହ କେଉଁ ଗୋତ୍ରେ ସେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ? ବୁଝାଇ କହେବ ମତେ ଚକାଆଖି, ହୋ ମତେ ଚକାଆଖି। କହ କେଉଁ ଗୋତ୍ରୀ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ? ବୁଝାଇ କହେବ ମତେ ଚକାଆଖି, ହୋ ମତେ ଚକାଆଖି। ବାବୁ ଗୋ। ହଁ। ଯଦି କହିଦେବ ବଏଲେ। କହେ ଗୋ। ଆର୍ ବିପିନ ବୋଲେ ଶୁନଲେ ଜାତି କାନ୍ତରି ହୋ, କାହ୍ନୁ ମୁରାରୀ। ଆର୍ ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ଗଲା ଗଲା କରି ଗୁଣ୍ଡା ମୂଷା। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ଆହା। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ଆହା। ହାତ ପଛୁ ପଛୁ କହନି ବସଲା। ଏ ଦିଲା। ଜାନ ଜୀବନ ସବୁ ସାରଲା। ଆହା। କିଏ ରେ? ଏ ଚାଟି ଶାଗ ଫଟକିଲା। ହଁ, ହଁ। ଗୁର୍ନେଇ ଦିଆ ଲଟକିଲା। ଏ ଗୋ। ରାଧା ଲାଗି କୃଷ୍ଣ ପିଲା ରାତି ସାରା ଛଟକିଲା। ଆମର କାଁ ଚାନ୍ଦା କଲା। ନନି ଲୋ, ଯଦି ଆମର ପ୍ରଶ୍ନର ଉତ୍ତର ଦେଇଦେବେ ତ ଆମେ କୃଷ୍ଣ ବୋଲି ବିଶ୍ୱାସ କରମା। ବାବୁରେ ଗଣେଶର। ନିଜର ଚିନ୍ତା ନିଜେ କର। କାଁ ବଏଲୁ? ନିଜର ଚିନ୍ତା ନିଜେ କର। ନା ବୋ, ପଚରାଲା ବେଲକେ କାଁ ବୋଲୁଥିଲୁ? ଆରେ ଇହାଦେ କହ ବଏଲା ବେଲକେ? କିଏ, ମୁଇଁ କହେମି କାଁ? ହଁ। ଦେଖ ତ, ଯେତେ ଯାଉଛେ ଯାଉ, ତାର ପରେ ମୋର ଆଡ଼େ ଛାଡ଼ବୁ। ଏ ଦେଖ ତ। ହଁ। ନାଇଁ ଜାନି ବଲ। କିଏ? ନାଇଁ ଜାନି ବଲବୁ। କାହାକୁ ନାଇଁ ଜାନି ବଲବି ବୋ? ହାଁ? ନାଇଁ, ନାଇଁ, ନାଇଁ କହେଲେ ଆମେ ନାଇଁ ଢୁକି ପାରୁ ହେନ୍ କି? ଓ, ହେଡୁ ବେଲୁ। ହଁ। ଆଗୋ, ଆମେ ନାଇଁ ଜାନି। କାଁ ନାଇଁ ଜାନି ବଲେ ତମର ଘରକେ ଜନାଲୁ। କିଏ? କାଁ ହେଲା ଶୁନ। କେଡ଼େ କୁକୁର ପଟେ ରଖିଛୁ, ଦେଖୁଛ କେନ୍ତା ଭୁକୁଛି। ହେ, ତମର ଘରଟା। ହଁ। ଯଦି ନାଇଁ ଜାନି ବଏଲେ, ତମର ଘରକେ ତମେ ପଲ, ତମର ପେଡ଼ି ପୁଟଲା ଧରି କରି ତମର ଘରକେ ତମେ ପଲ, ନା ଲୋ? ଆଜି ଜୁଆତି ନାଇଁ। ଏ। ଆଜି ରହାତି। ଗୁଟେ କଥା, ହଁ। ଆମେ ହେଉଛୁ ଗୋପପୁରର ବସ୍ତି। ହଁ। ଯଦି ନାଇଁ ବଲବ? ଢୁକମୁ ଜବରଦସ୍ତି। କାଲି ଦୁହି ଜଣ ଜବରଦସ୍ତି ଆସିଥିଲ ଯେ କେନ୍ତା ଅବସ୍ଥା ହେଲା, କେତରା ନାଇଁ କହେନ। କାଁ? କହିଦିଅନ୍ତି, କାଁ? କାଁ? ଏ ବାବୁ। ଉଲେଇ ହେଲ। କହମା। କହମା। କାଣା ହେଇଛେ? ହଁ, ପିଲା। ନାଇଁ ମାନିକରି ଇତାର ଘରକେ ଘା, ତାର ଘରକେ, ଇତାର ବାରିଆଡ଼େ, ତାର କୁଡ଼ିଆ ତଲ ହଉଛ ବୋଲି କରି ହେନ୍ତା ହଉଛ। କାଁ କରମୁ ରେ ମା? ଆମେ ଟିକେ ଲଲାଟ। କାଁ କରବ, କେନେ ଟିକେ ପାଇଲେ ହେତା କାଁ ବୋଲସି ଯେ। ନି ମିଲୁଛେ ନା? ନି ମିଲୁଛେ। ହେତିର୍ ପକାସୁଁ ଆମେ, ଏ ସର ଲବଣୀ ହେ ଦହି ମହିର ଲାଗି। ଏ ବାବୁ, ହଁ, ପିଲା। ହେନ୍ତା ହେଲେ କହବାକେ ପଡ଼ବା। ହଁ। ମାଇଁ ଘରେ ଆମକୁ କାଣା ପଚରେଇଛନ୍? ମହାଭାରତ ଯୁଦ୍ଧର କଥା ପଚରେଇଛନ୍। ବେଶ, ବେଶ। ଏ ବାବୁ। ସେ ଭରତିଆ ପକ୍ଷୀର କଥା। କଥା ପଚରେଇଛନ୍। ହଁ। ବାବୁରେ, ହଁ। ହେନ୍ତା ହେଲେ କହବାକେ ପଡ଼ବା। ଛାଡ଼ ମାଲ ଛାଡ଼। ଆଗୋ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ବାବୁରେ, ସେ ଭରତିଆ ପକ୍ଷୀର ଗୋତ୍ରଟା କାଣା ଆମକୁ ପଚରେଇଛନ୍ ମାଇଁ ଘରେ। କହ, କହ। ମାଇଁ ଗୋ। କହ, କହ। ଆଗୋ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ଏ ନନ୍ଦିଘୋଷେ ବସିଥିଲା। ହଁ, ହଁ। ଆଗୋ ଭାରତ ସଂଗ୍ରାମ ଦେଖି ବିବଲିଣ। ହଏ ଗୋ। ଆଗୋ ଭାରତ ସଂଗ୍ରାମ ଗୋ ମାଇଁ ଦେଖି ବିବଲିଣ। ହଁ, ହଁ। ଗଗନ ମାର୍ଗେ ଉଡ଼ିଲା ଗୋ ସଜନୀ। ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା। ଗଗନ ମାର୍ଗେ ଉଡ଼ିଲା। ବାବୁରେ, ଯେତେବେଲେ ମହାଭାରତ ଯୁଦ୍ଧ ଦେଖମି ବୋଲି ସେ ଭରତିଆ ପକ୍ଷୀ ନନ୍ଦିଘୋଷ ରଥ ଉପରେ ବସିଥିଲା। ଏ ବାବୁ, ତେଣୁକରି କାଣା ହେଇ ଜାଣିଛୁ କେଁ? ସେ ସମୟରେ ଭୀଷ୍ମ ଏବଂ ଅର୍ଜୁନଙ୍କର ସମର ଚାଲିଛି, ଯୁଦ୍ଧ ଚାଲିଛି। ତେଣୁକରି କାଣା ହେଇଛି? ଏ ବାବୁ, ପିଲା, ତେଣୁକରି କେନ୍ତା ହେଲା ଜାଣିଛୁ କେଁ? ହଁ। ମାଇଁ ଘରେ ଆମକୁ ସେ ଭରତିଆ ପକ୍ଷୀର ଗୋତ୍ରଟା ପଚାରିଥିଲେ। କହ, ସେ ଭରତିଆ ପକ୍ଷୀର ଗୋତ୍ର ହଉଛି, ବାବୁରେ, ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ହଁ। ଏ ବାବୁ, ଏ ଦେଖ ଅର୍ଜୁନଙ୍କର ସତେ ହାବଡ଼ା ସ୍ୱରରେ। ଆଗୋ ଅର୍ଜୁନଙ୍କର ସତେ ଗୋ ହାବଡ଼ା ସ୍ୱରରେ। ବାବୁରେ, ଅର୍ଜୁନ ସେ କାଣା ଧରିଥିଲେ? ହାବଡ଼ା ସ୍ୱର ଧରିଥିଲେ। ଆର୍ କିଏ ଥିଲେ ତାଙ୍କର ସାଙ୍ଗେ ଯୋଦ୍ଧା? ବାବୁରେ, ଭୀଷ୍ମ। ତେଣୁକରି କାଣା ହେଇଛେ? ଆଗୋ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଏ ବାବୁ, ଆଗୋ ଭାରତ ସଂଗ୍ରାମ ଦେଖି ବିବଲିଣ। ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା। ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ଛଏଲା। ଗଗନ ମାର୍ଗେ ଉଡ଼ିଲା। ବାବୁରେ, ଯେତେବେଳେ ମହାଭାରତ ଯୁଦ୍ଧ ଆରମ୍ଭ ହେଲା, ଭୀଷ୍ମ ଏବଂ ଅର୍ଜୁନଙ୍କର ସମର ଚାଲିଥିଲା। ଏ ଦେଖ, ଭୀଷ୍ମ ଅର୍ଜୁନଙ୍କର ସମର ମଧ୍ୟରେ ଭୀଷ୍ମ ବିନ୍ଦେ ଆଦ୍ରାବଳୀ ଶର। ଆହା। ଆଗୋ ସେ ଶର ବାଜନ୍ତେ ପକ୍ଷୀ ଗର୍ଭାଗତେ। ଆହା। ଆଗୋ ସେ ଶର ବାଜନ୍ତେ ଗୋ ମାଇଁ ପକ୍ଷୀ ଗର୍ଭାଗତେ। ଆହା। ପ୍ରାଣ ଛାଡ଼ିଲା ତାହାର ନାରୀ ବଲ। ପକ୍ଷୀ ଜନ୍ମ ହେଲା ପାର। ପ୍ରାଣ ଛାଡ଼ିଲା ତାହାର ନାରୀ ବରରେ। ପକ୍ଷୀ ଜନ୍ମ ହେଲା ସେ ପାର। ଯେତେବେଲେ ସେ ଭରତିଆ ପକ୍ଷୀ ମହାଭାରତ ଯୁଦ୍ଧ ଦେଖିମି ବୋଲିକିରି ଆଶ କରିଥିଲା ରେ ବାବୁ, ସେ ସମୟରେ କାଣା ହେଇଛେ? ଭୀଷ୍ମ ଏବଂ ଅର୍ଜୁନଙ୍କର ସମର ଚାଲିଛେ, ଯୁଦ୍ଧ ଚାଲିଛେ। ତେଣୁକରି ଯେତେବେଲେ ସେ ପକ୍ଷୀଟା ଉଡ଼ି ଆକାଶ ମାର୍ଗରେ ଦେଖବାର୍ ଲାଗି ଚେଷ୍ଟା କରୁଛେ, ସେ ସମୟରେ କାଣା ହେଇଛେ? ଭୀଷ୍ମଙ୍କର ଆଦ୍ରାବଳୀ ଶର ଯାଇକରି ତାର ଗର୍ଭାଗତରେ ବାଜଲା, ଆର୍ ତେଣୁ ତାର ପ୍ରାଣ ଛାଡ଼ିଗଲା। ତେଣୁକରି କାଣା ହେଇଛେ? ଏ ବାବୁ, ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା ରଣକ୍ଷେତ୍ରରେ ପଡ଼ିଲା। ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ରଣକ୍ଷେତ୍ରରେ ପଡ଼ିଲା। ଏ ଦେଖ ଅର୍ଜୁନଙ୍କର ସତେ ହାବଡ଼ା ସ୍ୱରରେ। ଏ ଦେଖ ଅର୍ଜୁନଙ୍କର ସତେ ଗୋ ହାବଡ଼ା ସ୍ୱରରେ ଶ୍ୱେତ ମକର ହସ୍ତି ମଲା ଗୋ ଛଏଲା। ଗଳାରୁ ଘଣ୍ଟି ଛିଡ଼ିଲା। ଶ୍ୱେତ ମକର ହସ୍ତି ମଲା ଗୋ ଛଏଲା। ଗଳାରୁ, ଗଳାରୁ, ଗଳାରୁ ଘଣ୍ଟି ଛିଡ଼ିଲା। ଶ୍ୱେତ ମକର ବୋଲି ଗୁଟେ ହସ୍ତି ଥିଲା। ଆର୍ ଅର୍ଜୁନଙ୍କର ହାବଡ଼ା ସ୍ୱରରେ ତାର ପ୍ରାଣ ପଲେଇଗଲା। ତାର ଗଳାରେ ଗୁଟେ ଘଣ୍ଟି ଥିଲା। ମାଇ ଗୋ, ସେ ଗଳାଟା ଛିଡ଼ିକିରି କେନେ ପଡ଼ଲା? କେନେ ପଡ଼ଲା? ଆକୁ ଏପରି ଭାବରେ ସେ ଘଣ୍ଟ ପଡ଼ିଲା, ଅଣ୍ଡାକୁ ରଖେ ସାଇତି। ଆଗୋ ଘଣ୍ଟ ପରେ ହସ୍ତି, ହସ୍ତି ପରେ ଘଣ୍ଟି। ଏ ବାବୁ, ଆଗୋ ଘଣ୍ଟ ପରେ ହସ୍ତି ଗୋ, ହସ୍ତି ପରେ ରଥୀ। ଏ ପର୍ବତ ପ୍ରାୟ ପଡ଼ନ୍ତି ଶଶୀମୁଖୀ ଗୋ। ଅଣ୍ଡାର ନହିଲା କିଛି। ପର୍ବତ ପ୍ରାୟ ପଡ଼ନ୍ତି ଶଶୀମୁଖୀ ଗୋ। ଅଣ୍ଡାର, ଅଣ୍ଡାର, ଅଣ୍ଡାର ନହିଲା କିଛି। ବାବୁରେ, ମହାଭାରତ ଯୁଦ୍ଧ 18 ଦିନ ହେଇଥିଲା। ତେଣୁକରି କାଣା ହେଇଛି ଜାଣିଛ କାଁ? କାଁ ତରକାରୀ ବନଉଛନ୍ ଯେ ସବୁ ଯାକର ଖାସି ହେଇଯାଉଛେ ବୋ। ନା, ମୋରା ପରଝନା ଦଉଛନ୍। ହଁ। ଏ ବାବୁ, ତେଣୁକରି କାଣା ହେଇଛି ଜାଣିଛ କାଁ? ବାବୁରେ, ଆଗୋ 18 ଦିନର ସଂଗ୍ରାମ ସରିଲା, ରକ୍ତର ନଦୀ ବହିଲା। ଏ ଦେଖ, ସେ ରକ୍ତ ନଦୀରେ ଯେତେ ମୃତ୍ୟୁପିଣ୍ଡ, ଆଗୋ ସେ ରକ୍ତ ନଦୀରେ ଗୋ ଯେତେ ମୃତ୍ୟୁପିଣ୍ଡ, ଗୋଟି ଗୋଟି ଓହଲିଲା ଗୋ ଛଏଲା। ଏକାକ, ଏକାକ, ଏକା ତ ଘଣ୍ଟ ରହିଲା। ଗୋଟି ଗୋଟି ଓହଲିଲା ଗୋ ଛଏଲା। ଏକାକ, ଏକା ତ ଘଣ୍ଟ ରହିଲା। ଆଗୋ ସେ ରକ୍ତ ନଦୀରେ ସେ ଘଣ୍ଟ ଗୋଟିକ ଓଲଟିଲା ଯହୁଁ ଜାଣ। ଅଣ୍ଡାରୁ ଫୁଟିଣ ଚାରି ଗୋଟି ପକ୍ଷୀ। ଆହା। ଆଗୋ ଅଣ୍ଡାରୁ ଫୁଟିଣ ଗୋ ମାଇ ଚାରି ଗୋଟି ପକ୍ଷୀ। ହଏ ଗୋ। ଉଡ଼ିଲେ ଯାଇ ଗଗନ ପ୍ରାଣ ଧନରେ। ଏଇଟା ପଦ ଯୋଡ଼ିଲେ ବିପିନ। ଏଇଟା ପଦ ଯୋଡ଼ିଲେ ବିପିନ ଗୋ ସଜନୀ। ଏଇଟା ପଦ ଯୋଡ଼ିଲେ ବିପିନ। ବାବୁରେ ଗଣେଶର। ହେଲା କି ନି ହେଲା, ମାଇ ଘରକେ ପଚରା ତ, ହେଁ? ନା ଗୋ, ହେଲା କି ନି ଗୋ? ହେବାଟା ହେଲା ଯେ, ତମକୁ ତ ବିଶ୍ୱାସ ନାଇଁ ଲାଗବାର ଗୋ, ଆମର ଧନ ମାନେ, ତମେ ଫିରି ଯନ। ଏ ମା, ଫିରବାଟା ଫିରତୁ। ହଏ।